ပြုံးလွင်မြို့ပရိသတ်မြို့တိပိပယလန်အမှတ်136မြင်းဆောင်136ကမဒေါခင်ခင်ဝေတာမောင်ကောင်းထက်ကျော်မောင်မင်းတန်ကျော်တောင်ပေါ်သာပြုတ်ဦးရင်မိသားစုမှရှင်သူဇနာအားဥပဒံပရာပြိပေကမင်္ဂလာ ယဟန်ကအလှူတော်မင်္ဂလာအခမ်းအနားအခမ်းအနားအစီအစဉ်များပါဗျာ။ဥစွာနမောတတ္တမဟာပဏာမသုံးကျင့်ရုပ်စုဖျားကြောပြီးယနေ့အခမ်းအနားကိုစတင်ကျင်းပါမှာဖြစ်ပါတယ်ဗျာ။အစီအစဉ်နှစ်မှာပါမောခကျောင်းဆရာတော်ဘုရားကြီးထံမှတရဏဂုံသုံးပါးနဲ့တကွအင်္ဂါ၈ပါးနဲ့ပြည့်စုံသောတိလာတော်မြတ်ကိုခံယူစောင့်တည်ကြမှာဖြစ်ပါတယ်ဗျာ။အစီအစဉ်သုံးမှာ ကျွတ်ရောက်တော်မူလာကြသည့်တန်ဃာတော်အရှင်မြတ်များချီးမြှင့်တော်မူမည်ပရိတ်တရားတော်များကိုနာကြားကြမှာဖြစ်ပါတယ်ဗျာ။အစီအစဉ်လေးမှာယနေ့အခမ်းအနားနဲ့ဆက်လျဉ်း၍လှူဒါန်းမှုအစီအစဉ်များကိုဆောင်ရွက်ကြမှာဖြစ်ပါတယ်ဗျာ။အစီအစဉ်ကားမှာယနေ့လှူဒါန်းမှုအဆုစုတို့ကိုရေဇက်သွန်ချအမြပေးဝေပြီးဆရာတော်ဘုရားကြီးချီးမြှင့်တော်မူမဲ့ဩဝါဒအနုမောဒနာများကို နာကြားကြမှာဖြစ်ပါတယ်ဗျာ။ယနေ့အခမ်းအနားများကိုအခမ်းအနားအစီအစဉ်6မှာဗုဒ္ဓသာသနာစိတ္တန်တိတ္တုသုံးကျင်ရွတ်စုစုတောင်းပြီးအောင်မြင်စွာပြင်းမြောက်ကြမှာဖြစ်ပါတယ်ဗျာ။ကျွတ်တော်မူလာသည့်ခြေသူတော်ရှင်ဆရာတော်ဘုရားကြီးနဲ့တကွတန်ဃာတော်အရှင်မြတ်များဆရာကြီးဆရာလေးများနဲ့အေပရိသအပေါင်းသူတော်ကောင်းတို့ခင်ဗျာ။ယနေ့အခမ်းအနားကို နမောတတ္တမဟာပဏာမသုံးကျင့်ရွတ်စုဘုရားကြောပြီးစတင်ကျင်းပကြရန်ဖြစ်ပါလေဗျာ။နမောတတ္တဘဂဝါတော်အရဟတောသမ္မာသမ္ဗုဒ္ဓတ္တနမောတတ္တဘဂဝါတော်အရဟတောသမ္မာသမ္ဗုဒ္ဓတ္တနမောတတ္တ ဘဂဝါတော်အရဟတောအမ္မာဘုဒ္ဓတ္တဒီလိုတမန်တော်ပညာသူတို့နဲ့ပြည့်စုံတော်မူပါသောအဘောဟာကျောင်းဆရာတော်ဘုရားကြီးထံမှတရဏဂုံ၃ပါးနဲ့တကွအင်္ဂါ၈ပါးနဲ့ပြည့်စုံသောတိလာတော်မြတ်ကို ရှိကြမှာစိတ်ချမ်းသာ၍လူရဆန္ဒပြုဝစေကြောင်းကောင်းမှုမင်္ဂလာဖြစ်ပါစေရန်အလိုငါဖရာမြတ်ဆုံးယရနာတရားမြတ်ဆုံးယရနာတန်ခါမြတ်ဆုံးယရနာဣရနာမြတ်သုံးပါတို့အားယုတိမြတ်တို့လက်ဆုံးမိုး၍စေခိုးပုသောဖူးမြောင်းမန္တယောခရောချသောတက္ကိစကာရဝပနာမကုသိုလ်စေရနာဖြပြတို့ချောင်း ယနေ့ခါမှာစာရွက်သရှိခြင်းကြမ္မာခြင်းခွန်အာဗလပြေဝခြင်းညာပညာကြီးခြင်းစသရှင်သောကောင်းကျိုးချမ်းသာမင်္ဂလာပေါင်းတို့နှင့်ပြည့်စုံကြပြီလေနိဗ္ဗာန်ရောက်ကြောင်းသရောကောင်းတို့၏ခြင်းတရားကိုအကျဉ်းချုပ်ကိုအားထုတ်နိုင်ကြကုန်သည်ဖြစ်၍ဒုက္ခခတ်သိမ်းချုပ်ငြိမ်းရမှာမြတ်နိဗ္ဗာန်သို့လက်မြဆောစွာကိုးစီးကိုးငါမျက်မှောက်ပြုလည်နိုင်ကြပါစေ။ အဟံဗန္တိ
Vidrani Nadha Vinsadilam Namayasami Anugahangatwa Tilandita Vibandi Dudiyambi Ahambandi Vidrani Nadha Vinsadilam Namayasami Anugangadva Tilandita Vibandi Tadiyami Ahambandi Vidrani Nadha Vinsadilam Namayasami Anugangadva Tilandita Vibandi Shama Vadami Tamvadita Modada Bhagavato Arahato Dhamma Dhambuddhada Gisabi, Tamandar Nangisabi, Tangandar Nangisabi. Dudiyambi, Bodandar Nangisabi, Dudiyambi, Tamandar Nangisabi, Dudiyambi, Tangandar Nangisabi. Tadiyambi Bodhandara Nangisami, Tadiyambi Dhammandara Nangisami, Tadiyambi Tangandara Nangisami. Tarana Gamanam Baripounam Anadi Padam, we Ramani, they cover and the Madi Yami. Adi Nadana, we Ramani, they cover and the Madi Yami. Kami to Mesasara, we Ramani, they cover and the Madi Yami. Buddha Vada Viravni Tekhavaranda Madhiyami Dura Miraya Misapa Madhatana Viravni Tekhavaranda Madhiyami Idami Tilam Nibhanata Isayo Fodu Tidrani Nataha Pinsantilan Amandarugan Gadawa Abamadi Natambadita Yata Nubhavado Yekha Niva Dathindi Bidhanam Yami Sivanu Yosando Radhindi Vapadandido Dukha Thavadi Thodosa
Abhankasi Nabandadi Ewa Mali Gunu Beda Preda Dambanamahe Karaniya Madhagudalena Yanda Tandambada Vidamisa Tego Uzu Sadhu Sa Tuve Zosa Damuru Nadimani Tando Tego Sadhu Verosa Abhagi Zosa Tanahuga Odi Tande Nariyosa Nibagosa Abhagavo Guli Dwana Nugedo Nasa Gouda Masre Kezi Re Ubavadeo Tukhi no akhmi no hondu Tava dada bhavandu dukhi dada Yeke si panabu dati Tata vathavra vanva deda Tikava yeva mahanda Vise maharadaka nukathula Deithava yeva adeitha Yeva dure vatanti avi dure Pudava dhammave diva Tava tata bhavandu dukhi tata Nāparā parāniko vētā Nādi miñetā kataze nākansi Pyārā dhanāpati kātinyā Nīnyā miñyātā dhukā vēseyā Mātā yadā niyam bhūtā Māyūtāyikā bhūtā manurakhe Eva vītāvā bhūtētu Ānatam bhavaye abhrimanam Mide sattava lokatame Ānatam bhavaye abhrimanam Odhado sadiriyesa Atambhada avira madhapada Teita saranite nova Teya noya vatata vidamido Etantadeteya Brahma Medan Viyara Midava Deteisa Nubhagama Tilava Dhatane Natambano Kamedu Vinaya Keda Nahi Sato Gavadeya Punareti Idipito Bhagava Arahantama Tamudha Vesa sarana tambano Tugeto loka vidu Anodaro purita dhammatarati Tata diva manodana Odo bhagava Tvakato bhagaveta dhammo Tandediko akaliko Ehipatiko opandiko Pisatam veritabho vinyuhi Tavadipanno bhagavato tavakatango Usavadipanno bhagavato tavakatango Nyayavadipanno bhagavato tavakatango Tavisavadipanno bhagavato tavakatango Shadirasatari purita yukani Adha Purita Pukala Eta Bhagavato Tavakatango Ahuneyo Bahuneyo Tekhineyo Isani Karaniyo Anoutaram Punyakhitan Lokata Eva Bhutantarantanam Dhammantangi Sabhiko Piyangwa Samhitadamwa Loma Hando Dahitadi Siyando Nimitam Vamiyanisa Yosamana Bodhagunata Tato Pabeko Rudupina Akantam Pudhanu Bhavina Vinata Mindu Siyando Nimitam Vamiyanisa Yosamana Bodhagunata Tato Pabeka hodudu vina akanda
Amalu bawi nawi nata mendu. Yano ni meda wa mereza. Yosa mana bodh guna data do. Babe goho do du bina aganda. Angalu bawi nawi nata mendu. Pawedu tava mingala. Rekhandu tava divida. Tava Buddha Nubhavina Tradukhi Bhavandude Vedu Tava Mingala Rekhandu Tava Divada Tava Dhamma Nubhavina Tradukhi Bhavandude Vedu Tava Mingala Rekhandu Tava Divada Tava Tanga Nubhavina Radu ki bhavandu te Kita harus sedia. Jadi, akan ada sedia. Lurah musuh dulu. Tunggu terus.
ထောင်360ပြည့်နှစ်တရင်ကျော်လာပြီကျော်34ရဲ့2019ခုနှစ်ဥပမာလခုနှစ်ရဲ့စကိုင်းတိုင်းဒေသကြီးစကိုင်းမြို့မဟာသဘောရယုံကျောင်းတိုက်မဟာသမယဓမ္မယုံကျောင်းတော်ကြီးအတွင်ဆင်းခြင်းဘပြုလို့အပ်သည်တာမဏိရှင်သူစနာအားသင်္ကန်းတပိတ်ပရိခရာဆုံးလင်းစွာလှူဒန်းရေ ยหันเสตุยอชิอองลุดันท่องปันชิมิญจินอลุมรลุรเมงลาอคันนาโกเปญอุเรมิยปริตามิยติยหันไดกาอุยิอองยันไดกัมมาดอคินเวดอคินเคนเวตามองกองแทจอมอมินตันจอตอมอดาญูอุยินมิตาสุรุกะ ဆင်းခြင်းမှာပြုလုပ်အပ်သည်ဥပဒ္ဒမရာဖိတေကယဟံကအလှူတော်မင်္ဂလာအခမ်းအနာအနုမောဒနာနှင့်ဩဝါဒတရားရှင်ပြုယဟံကဆိုတဲ့အလှူတော်မင်္ဂလာတွေဟာတမန်အလှူတော်မင်္ဂလာတွေနဲ့မတူတဲ့ထူးခြားဝိသေသဖြစ်တဲ့အလှူတော်မင်္ဂလာများတာဖြစ်တယ်။တမန်အလှူတန်းနဲ့မတူဘူးလို့ဆိုတော့ဘာကြောင့်လဲလို့ဆိုရင် သာသနာတော်နဲ့ဆက်ပြီးတော့ပြုလုပ်တဲ့အလှူဒန်းအလှူမင်္ဂလာဖြစ်သွားကြအောင်ထူချားတယ်လို့ပြော။အားကြောင့်ထူချားတော့လို့ဆိုရင်ဖယားပွင့်တဲ့ကာလမြတ်စွာဘုရားဆုံးမဟောကြားထားတဲ့သာသနာတော်တည်ရှိနေတဲ့အချိန်မှသာလဲရှင်ပြုခြင်းယဟန်ခန့်ခြင်းဆိုတဲ့ဒီအလှူတော်မင်္ဂလာများကိုလှူဒန်းပြုလုပ်နိုင်တာဖြစ်တယ်။ ဖယားမပွင့်တဲ့အချိန်ပိုင်းမှာဒီလိုလူအလှူမျိုးလှူနိုင်တန်းနိုင်ကြတာမဟုတ်ဘူး။ဒါကြောင့်မို့ကဘာတွေတင်ချေတင်ချာကြော်လွားခဲ့တော့လည်းဖယားတို့စုပွင့်မှုဆိုတာအလွန်ခက်တယ်။အလွန်ခက်တဲ့တည်းမှာအခုမြတ်စွာဘုရားပွင့်တော်မူတဲ့ခေတ်ကာလနဲ့ကြုံချိုက်ပြီးတော့ဒီကနေ့ရဟန်းကာ ဥယီအောင်တို့ရဟန်းတိုင်ကမှာတော်ခင်ခင်ဝင်တို့မိသားစုဟာဒီအလှူကိုဖြစ်ဖြစ်မြောင်မြောင်အောင်မြင်မြင်လှူဒန်းလိုက်ရပြီတို့ဒီအချက်နဲ့တည်းပဲဝမ်းသာအာရချိနှက်ဆရာဖြစ်ပါတယ်တို့တဲ့တွေဟာဒီလှူလှူလိုက်ရလို့အလှူထဲမှာတော့အကောင်းဆုံးသာသနာတော်နဲ့ပတ်သက်တဲ့အလှူအလွန်လှူရခဲ့တဲ့တုံးလပါးဒါနမျိုးကိုလှူရတယ်လို့စိတ်ထဲမှာဝမ်းမြောက်ချီးမွမ်းမှုဖြစ်ရ ယသဗျာကကုသကောင်းမှုနဲ့ပတ်သက်ပြီးတော့ပညာရှိသူတော်ကောင်းတွေသတ်မှတ်ထားတဲ့ကုသ၃မျိုးရှိတယ်။ဒါနံပဏိတပညတံတပ္ပုရိတပညတံ။တမ္မလူရန်ပိကဉ္စဆိုတဲ့ဒါနကုသကိုဖျားဆသောသူတော်ကောင်းတွေက အတိမပြုကြတယ်ပညာရှိတွေကအတိမပြုကြတယ်ပပိစာပဏိတပညတံသဗ္ဗုရိတပညတံရဟန်းဘုရားရာယူမှုကိုလည်းပဲထူးခြားတဲ့ကုသဝိသေသအဖြစ်ပညာရှိသူတော်ကောင်းတွေကချီးမွမ်းကြတယ်အတိမပြုကြတယ်မာတာပိတုဥပဒ္ဒနာပဏိတပညတံသဗ္ဗုရိတပညတံမိဘနှစ်ပါးကိုလိုကျွေးပြုစုတဲ့ကုသိုလ်ကိုလည်းပဲ ပညာရှိသူတော်ကောင်းတွေကချီးမွမ်းကြတယ်ပညာအသိမှပြုကြတယ်လို့ဒီကုသိုလ်၃ရာချီးမွမ်းမွေရာကုသိုလ်၃ရာဒီကနေ့အခုဒီကုသိုလ်တွေကိုပြုလုပ်တဲ့နေရာမှာယဟန်ကရှင်မြို့ဆိုတာတူတဲ့ရတဲ့ကုသိုလ်မျိုးမဟုတ်ပဲနဲ့မိမိတို့တစ်ဖက်ကသာရတဲ့ကုသိုလ်မဟုတ်ပဲနဲ့နှုတ်ဦးနှစ်ဝါဘက်ဆုံးရတဲ့ကုသိုလ်လို့ပြောရမှာ ရဟန်းကရဟန်းမာရိဘက်ကသင်္ကန်းတပိတ်ပရိခရာလှူဒန်းထောက်ပံ့ခြင်းအပြင်ဒါနကုသိုလ်ပြုလုပ်ခွင့်ရတယ်။
ยันลงผิดเดชินตุสนะอันนี้เนี่ยก็เลยเว้ยเนี่ยเดยะหมัวกูยาสิเจนสุเรปัพพิสะสุเรกุตุกังกูตัวปัพพิสะก็นี่ตุเฉบิอุปัตตมระสุเรผิดกูยาสิลาลุเนี่ยเดเนี่ยสงผิดเดยะหมัวกูเลยไขอยู่เลยอ่ะสุยาผิดลุยาตาเรกุตุก็ตุเบกะยาเรกุตุ ฌานဖြစ်တော့ရောက်အောင်သင်္ကန်းတွေပြိခရာအလူမင်္ဂလာစင်ချင်းပပြီးတော့ဆောင်ရွက်ပြုလုပ်ပြီးတဲ့ယန္တကယမတွေကဌာနကုသိုလ်ဒီကုသိုလ်ကမှုတွေကိုနှစ်ဖက်နှစ်ဝနှစ်ဦးနှစ်ဝရရှိကြတယ်လို့ပြောမှာဖြစ်တယ်။တမန်အလူတစ်ခုလုပ်ပြီးတော့ဧည့်သည်တွေကိုဖိတ်ကြွေးတယ်ဆိုရင်တော့ဒီလိုနှစ်ဦးနှစ်ဝရရတဲ့ကုသိုလ်မျိုးမဟုတ်ဘူး။ဒါကြတော့ မိမိဘက်ကလည်းယန္တကယမဘက်ကလည်းပဲဌာနကုသိုလ်ပြုလုပ်ခွင့်ရသွားတယ်။ယဟန်လောင်းဘက်ကလည်းပဲယဟန်ဖြစ်ကိုရရှိခြင်းဆိုရခံယူခြင်းဆိုရမြင်းမြတ်ဆုံးကုသိုလ်တစ်ခုရရှိသွားတယ်လို့နှစ်ဦးနှစ်ဝထူးခြားဝိသေသယရရှိကြတဲ့ကုသိုလ်ကောင်းမှုဖြစ်တယ်။ဒါကြောင့်မို့ဒီလိုကုသိုလ်ကောင်းမှုမျိုးကိုမိမိတို့အကြောင်းအားလျော်စွာအောင်မြင်မြင် ကျလို့လည်းရပြီလို့စိတ်ထဲမှာဝန္တာကျင့်မှုဖြစ်ရတယ်။ဒီဥပ္ပတ္တမရယဟန်ကံပွဲကိုအကြောင်းပြုပြီးတော့တန်ဃာတော်ရှင်မြတ်တွေကိုပင့်ဖိတ်ပြီးလှူခွင့်တန်းဝင်ဆိုတဲ့ဌာနကုသိုလ်တန်ဃာတော်တွေကိုဆွမ်းခဲဝေဝါစဉ်ချွခြင်းရသဖြာဖြာဆက်ကရခြင်းဆိုတဲ့ဌာနကုသိုလ် အကြောင်းတစ်ခုပြုပြီးတော့ကုသိုလ်ကောင်းမှုတွေဟာကောင်းမှုတွေဟာဆင်ကဲဆင်ကဲတိုးပွားလာလို့ကုသိုလ်အားဖြင့်တမျိုးတည်းသာမကပဲနဲ့ဆင်ပွားဆင်ပွားကုသိုလ်တရားတွေဖြစ်အဲ့ဒါကိုပြောတာပဲကုသိုလ်ကောင်းမှုတစ်ခုလုပ်လို့ရှိရင်စွဲပွားပြီးတော့တခြားကုသိုလ်တွေလည်းကုသိုလ်တွေဟာတွတ်တက်ရရှိလာတယ်လို့သူတို့ဆို တဒါပုံညာပဘောထတိလို့ဆိုတာသူကတိုးတက်တာကုသိုလ်တွေတိုးပွားလာတယ်ဒါတွေမကဘူးရဟန်းရှင်ပြုလူတော်မင်္ဂလာခန္ဓာကိုအကြောင်းပြုပြီးတော့သီလစောင့်တည်နေရတယ်တရားနာရတယ်ဆိုတဲ့ကုသိုလ်တွေလေစည်ရင်တွက်ကြည့်မယ်ဆိုလို့ရှင်လောကီစီးပွားရေးလှုပ်တဲ့လူတွေလို့စည်ရင်တွက်ကြည့်မယ်ဆိုရင်မြတ်စွာဘုရားရဲ့ကုလသုတ်တန်ကိုမှီညမ်းပြီးတော့စည်ရင်တွက်မယ်ဆိုရင်တော့ ကုသိုလ်၅မျိုးအဲ့ဒီတည်းလေပို့ပြီးတော့ရနိုင်တယ်လို့ဒီကနေ့ရလိုက်တဲ့ကုသိုလ်တွေဟာမိမိတို့နေအိမ်ကနေထွက်ခွာလာပြီးဘာတိဘောရအောင်ကြောင်းတဲ့ရောက်လာတဲ့အခါမှာစိတ်ထဲမှာတန်ဃာတွေဖူးတွေးရလို့ချီနူးတဲ့စိတ်ရဟန်းကမွေးစင်ရင်ချစ်မှတ်နေလို့ချီနူးရတဲ့စိတ်ဆိုတယ်အဲ့ဒီကုသိုလ်စိတ်ကလေးရတယ်ဒါကုသိုလ်တစ်မျိုးရဟန်းကရှင်ပြုကုသိုလ်နဲ့မတူတဲ့ကုသိုလ်တစ်မျိုး တန်ဃာတွေဖူးမြင်လဲရလို့စိတ်แท้ฉีนูตัวတဲ့ကုသိုလ်ကိုပါတာဓိကတောင်းတဏိကပฏิပလာကုသိုလ်လို့တို့ခေါ်တယ်ဖြစ်နေရဘဝမှာရုပ်ဆင်းฉีလင်းခြင်းဆိုတဲ့အကျိုးတရားကိုဖြစ်ပေါ်စေတတ်တဲ့ကုသိုလ်တစ်မျိုးစိတ်ฉีนูလို့မှုလို့လက်ဟုတ်ฉีလိုက်တယ်နေရာထိုင်ခင်းပေးတယ်စသဖြင့်လက်ဟုတ်ฉีတဲ့ခေဥ်ကျိုးဆွန်လိုက်တယ်ဆိုတဲ့ကုသိုလ်ကြောင့် မမနာကိုချွတ်ချပြီးလှုပ်တာဖြစ်တော့ကြောင့်ယန္တန်ငါတွေကိုလှုပ်ချင်လိုက်ရတဲ့ကုသိုလ်ဟာဥစ္စာကုလီနာတောင်းတဏိကပฏิပဒါကုလိုဖြစ်လျာဘဝမှာအထက်တန်းကြတဲ့ဘဝမျိုးရရှိတဲ့ကုသိုလ်ကိုလူတကာကလေးစားတယ်အဲ့တော့လူတွေလေးစားခံရတယ်ဆိုတာတမန်ကိစ္စကြောင့်လေးစားတာမဟုတ်ဘဲနဲ့တကယ်ကိုမျက်မျက်နှိုးနှိုးလေးစားခံရပြီးဆိုရင်ကိုယ့်ရဲ့ ဖြစ်လျက်ဘဝမှာမြင့်မြတ်တဲ့အမျိုးကိုဖြစ်စေနိုင်တဲ့ကုသိုလ်ကောင်းမှုဖြစ်တယ်။အမျိုးမြတ်ပြီဆိုလို့ရှင်အလုံးကလေးစားလာကြတယ်။ဒါကြောင့်မို့မြင့်မြတ်တဲ့လူတကာလေးစားတဲ့အမျိုးဆိုတာလည်းအရေးကြီးတာပဲ။ဘဝတစ်ခုရလာရင်မြင့်မြတ်တဲ့အမျိုးမှာဖြစ်မှလုပ်ငန်းကိစ္စတွေကအောင်မြင်နိုင်တာ။မြတ်စွာဘုရားပဲကြည့်ဖျားပွင့်တာပွင့်နေတဲ့အမျိုးကထားပွင့်လို့မရဘူး။
ยัสสะพะยาฮะพะยาล้องดอฮะขิอฉินนี่กูปริตรีมณีขึ้นมาจี้ยาจี้ฉินนี่5บาสรว่าจ้าวยาเลยพุทธะบาตาเลยเออบาลุจี้ยาล่ะโซสิ้นหน้าจี้เลยยัสสะพะยาลุบวะยาเลยพะยาล้องหาลุบวะยาเลยโซยาจินเนี่ยบัวก้าวยาลุไม่อยากดูจ้าเอริไอ้เนี่ยနိုင်ငံမှာမျိုးရိုးအဖြစ်မြင့်မြတ်တာနှစ်ခုရှိ ခတ္တရနဲ့ပြမနာဆိုမျိုးနှစ်ခုရှိခေအခြေအနေရခတ္တရကနံပါတ်1ဖြစ်သွားတယ်ပြမနာကနံပါတ်2ဖြစ်သွားတယ်တခါပြမနာကနံပါတ်1ဖြစ်ပြီးခတ္တရကနံပါတ်2ဖြစ်သွားတယ်လို့ဆိုတဲ့အခြေအနေတွေရှိတယ်ဒါကြောင့်အဲ့ဒီအခြေအနေကိုဖြစ်ပေါ်နေတဲ့အခြေအနေမှာခတ္တရကနံပါတ်1လားပြမနာမျိုးရိုးကနံပါတ်1လားဆိုတာကြည့်ရတယ်နံပါတ်1ကိုပဲရွေးရမှာဖြစ်တယ် လူလေးစားဖို့အတွက်ဟာဒီတရားဓမ္မတစ်ခုတည်းနဲ့မရဘူးမျိုးရိုးတို့ပတ်ဝန်းကျင်အခြေအနေတို့ဆိုတာရှိတယ်ပေါ့နော်အလုံးလေးစားနိုင်ဖို့အတွက်ဒါကြောင့်မို့ဒီဘာရကမာမှာပွင့်တော်မူသွားတဲ့ဘုရားလေးဆိုတဲ့မယ်ကကုသနာမြတ်စွာဘုရားကောနာကမနာမြတ်စွာဘုရားကသဗ္ဗမြတ်စွာဘုရားအဲ့ဒီဘုရားတွေပွင့်တဲ့အချိန်မှာလူအတိုင်းဝိုင်းဟယုမင်း society ပြမနာကနံပါတ်1နေရာမှာရှိတယ်ခတ္တရတွေကနံပါတ်1နေရာရောက်သွားတယ်ဒါကြောင့်မို့အဲ့ဒီဖရာတွေပွင့်တဲ့အခါမှာပြမနာမျိုးရိုးမှာသွားပြီးတော့ဖြစ်လူဖြစ်ကြတယ်ဒါဂေါရမဗျာဆောဗျာလက်ထက်ဖရာပွင့်ရမယ့်အချိန်ရောက်တဲ့အခါကျတော့လူတွေရဲ့သမိုင်းကြောင်းဟာပြောင်းသွားတယ် ပြမနာတွေကနံပါတ်1အဆင့်ကနေရောကျသွားပြီးတော့နံပါတ်2ရောက်သွားတယ်ခတ္တရတွေကနံပါတ်1ရောက်လာတယ်ဒါကြောင့်မို့ဂေါရမဗျာဆောဗျာကျတော့နံပါတ်1ဆိုမျိုးရိုးမှာလာဖြစ်တာเนาะနောက်ပွင့်မဲ့အရိမတေယျမြတ်စွာဘုရားတက်ထက်ကျတော့ပြမနာတွေကနေရာပြန်ရအောင်မှသူတို့ကပြန်ရကြအောင်နံပါတ်1ဆစ်ပြန်ရအောင်အဲ့တော့အရိမတေယျဘုရားကလည်းပဲပြမနာလူမျိုးပဲဖြစ်တော့ပြန်ပြီးတော့အဲ့ဒါဘာကြောင့်လို့ဆို ဥစ္စာကုလိနာမြင့်မြတ်တဲ့မျိုးရိုးဟာဒီလူတကာလေးစားမှုဆိုရင်လေးစားမှပြောတာလည်းနားထောင်တာเนาะလေးစားမှုမရှိဘူးဆိုရင်ပြောတဲ့တကာနားထောင်မှာမဟုတ်ဘူးဒါကြောင့်မို့လူတွေလေးစားခံရတဲ့အမျိုးကိုဘုရားအလောင်းတွေတောင်းပါပဲရွေးချယ်ချတာဖြစ်တယ်အဲ့ဒီလိုမျိုးရိုးကောင်းမှုအတွက်ကုသိုလ်ကောင်းမှုဆိုတာဘာတော့ဆိုရင် ရန်တန်ကနေကြောက်လာတဲ့ခါလည်းဟုတ်ချီတဲ့ကုသိုလ်ပဲဖြစ်တယ်။နေရာထိုင်ခင်းပေးတဲ့ကုသိုလ်ပဲဖြစ်တယ်။နော်။ဖူးမြုံမှန်လျော့ဆိုတာမမနာကြီးတင်းခတ်နေတာမဟုတ်ပဲနဲ့မန်လျှော့ပြီးတော့ကိုယ်ကိုနှိတ်ချလိုက်တာဟာမြင့်မြတ်ခြင်းရဲ့အကြောင်းတစ်ခုဖြစ်တယ်။ဘောလုံးတစ်ခုကိုပေါ်ကနေပြီးတော့ရိုက်ချလိုက်လို့ရှိရင်အဲ့ဒီဘောလုံးဟာအထက်တက်သွားခြင်းရဲ့အကြောင်းဖြစ်တယ်။န
ကိုယ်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 
ตั้งเส้นไปได้สิทธิ์ท่านมีผิดดีด้วยจ้ะเอ้อเราเต็มแม้กุตุกรรมุตะคุผิดล่ะเพียงเอริกุตุกูไม่เห็นตะขะตองตะนี่ก็ปฏิบัติกุตุโลขอออสาอานาศีได้ตุเปล่าละเองสกาตีจาได้เอริกุตุမျိုးยาได้รู้สึกนอกตะคะหลุไล่ไปตันไล่ไปโกศีดาอะตันดาตะคูยา ญาติสุภาหมอบกูไตดาเลตะคูดานะก็หมอบิ้วผิดตัวไปสิไอ้กุตุนี่ก็มหาโภกตองตนิกะปฏิปราคุตุเด้ဖြစ်เลยอ่ะบัวมาปิสิโยสาเจวะฉันตาจินสรแล้วก็หลูนี่ก็ตะมาอาภิเทญญะเด้ปิสิโยสาสรโกฌานโลโกยะราโกอมีเพกะไปโลยะเด้หลูติโลเทญญะอภิวะรมะหมั่นมู
मने दलाव दो मने कुशालो को यारा मने कुमी बागा बीरु यारा सा मने लोकाजी मालाई चिलाई शारे टाइम में यारा रेशीरे बीबागा बीरु में यारे पकुरी बीबाये अबू इत्यामा में यारे पकुरी ले लोकामा म्याहेशीरे ना ऐरा रे आप हजाम नोसे कंशिमा यारे सटीला तथेता तो याँ फे चिलाई कंशिमा यारे सो देखे सेमा ना बीबागा ब्लॉक पीछे ओ कुदो कन्या याला रे पिसियो सारे खूब बीरु में याँ सदीला मा तादों या सदीला तथेजी मा तादों या यार है तू ऐने मा श्वेत जोजी शीरे श्वेत रावनी लो बियार अपन ओ श्वेत जोजी शीरे ऐरी श्वेत वो सदीला कोरा है ठोलो या तू तादों या उठे में ता अच्छी ने ले ऐ श्वेत जो ठोलो में आउ तो ता अंगे का ठोलो या ऐरो तीसरे जो पैसा गए हाँ सटीला ने तू ता अंगेजों ने आओ पे त्रु ने आओ पे पैसा गए शी भाजाओ ने उन सोए अटेबो आटे खुरोगा जैसा भी आगो शिपंगे नीलो बीरो लूरे टाने चाइमा सटीला ये लाऊंगा शिवरे से या पाने या अचीने लागो वाइंकु वो ब्योरे खाजर मकुजाओ ता अंगेजों ने आ वाइंकु बीरे तुरो ने या वाइंकु लो भी फियागो श्वेपन ओने श्वेपन ने भूसोगे रखते को ऐरी कुदो जाओ पावलारे श्वेदाम शेनो ता अचीजो ने ता लगा ताइसाइ कोई मियाओ राजामो लोग निखे माले बे मसेना जालो सेना ची मीबाट उ मादाद मीरी मियाजो आशी दोले मुईयारे दुशीरे मुई मियारे दुशीरे नो ओमने मुई मियाजो आरे बगुले ले मियाशी रमीबा मुएसुराजी शाजना यारा महोगु कोकोरेंगा ठी पिसी ने तसाई आऊं कुदो कामु लोखे रे पुकु मजा मलोखे म्याना हूँ कोलोलो को यारा लो प्योजा दोले बे नो चोजा अठोटाई मुईचीटना शालो याला रसो लो जारा हुए तुरे म्या कुदो कामु शीरे पुकु जारो अलवेरे कुली यार अलवेरे कुली यार पालोले लोले सेम्बिरे चिवारे टूटेला मुचीटना पैगा बोलना मामदी लाऊं याला ढाकुदो ये सेने याले लोकोर ठीरे तीजारे आउ सेना चिले लूरी हा भामा मलोया के लुवा यावला रे चेमा सेयरे मीदासु ते मुइरे दुसे चंदारे मीदासु रे मुइरे शे कुशाना डियामां बा ना तो ताना का मुशी के रेप गोड़िया हाँ चंदा रे मिदासु रे जाऊँ तो आरे ताचरो बदुगा पीरा रों कन्ना न्याना वीरी आला दिलो बियों में ताकां पीर ते कां बीन ते चायों जी चले ने बियों रे बुगुरी जरो प्याद के हम मारे लो बियों रे नो ऐरी मा पूरा बताने ने आरो कुलोखे रे कुदो कां में ऐरी कुदो कां ये चो जाओ शिलिया हुआ माँ तो चंदा रे मीबासी याद तो है मीबारे का सेने दुगो बिसीरी ने सांचे होने रहा कुमशाया हुट जामा जामा ने ली मीबागा तू चूसो ने दी चंसदाम में नी का दी तू मीरो ली फाला रे खामा आप यो ले ले सोलो शे तू मी का अलाउं सीतु में चावले में ना सीतु सरा सयातुरा अम्मे ने तू ये गांव से दे बे अलाउं सीतु ले जिंगुए भाई छे मावे चंसे दामे नी का तू मिले हो बुई बीरो बियोरे अकुई में सीजे में है आना हा तू मिले ये सीजे तू मिले ये आना भी बारे तू का साम्याना भी बारे लो क्या सोचे रघुदो का शिवी सोलोशन तू डे चंसे दागा लंके बैठा आधा लो शेर बोनो ऐसा लो रघुदो का मुशी लारे पकोरी डे हा बीबारे का सेंदे पिसियों सारे ने समचो नी दलो शेर ऐसा गोले न्यासो भियागा ले खोरे ले पोन्यानी पटेगनंदी पिया न्यादेंगा आकेटा
ท่านจะตาตาเนี่ยนั่งยาชาไต่บ้านนี่พี่เปลี่ยนเลี้ยงสิลาเนี่ยสวยมิวกูชิคเคนเนี่ยโน้จ่าเลยชิคเคนดูสวยมิวเรื่องไม่สวยเด้งหาเรื่องอะไรพี่รู้จูสูนี่ชาติรู้ไหมนับยี่ยังไม่สวยนับตั้งวันก็จูสูจ่าไหมรูปยี่ยังไม่สวยรูปตั้งวันก็จูสูจ่าไหมกูต้องการผู้พิวเรบกูเลยอะเดี๋ยวเราก็มาจูสูมุยาสิเดลจูสูขยันมุยาสิเดลจูสูเนาะ เอ้ากูกูยาสีเดียวบอกว่าลิมันตัดดีท่านนี่บุลูอัดก่อนมันท่ามันเลยเลยสิอ่ะคุณเลยสิเชนี่เด็กกูว่ากงสงตัวมาไหมมาจ้างเงินกงสงตัวมาอ่ะมันจะไม่มันเนี่ยเอ้ากูต้องกำมือเลยฮะที่เราจูสีเดียวลุสุรากูใส่เท่ามาโอ้ใส่บ่เว้นจ้าเลยพวกกูว่าเราจ้าเราจ้าบุเรแต่ไม่กูดูเราไม่รู้เชฟผู้สุรุษที่เราคงตัวอะไรลูกแบบนี้อะไรเด็ก เอ้ากูประมาทหลุดคอเลยเอริลูประมาทมิวมาพิเศษเว้นเนี่ยอัปประมาทอ๋อกูต้องกำมือสุราที่ลูเชื่อสุมยาบาลาลูสุริยกูบอกว่ามายศวิยาใจโดนเนี่ยใจกัดดับบังกูต้องลำบากกูต้องกำมือยามยามลูยามยามลูว่าจะรู้สิตุขอบุญยันต์อุเสหกูต้องกำมือเรียมยามยามมาชนะเมื่อสุร ลุงเชื่อเลยที่ถ้าจะมุทีนู้คุดมีอะไรฮะโกรธมาเมื่อเรื่องจูสุนี่มาพิเศษสุดแล้วมาตาบุกเนาะแล้วที่คือว่าที่นี่ยาเรกุดูรึคุบยาวไหมสิอากุลุดยานาเรยานาเรสุราที่อายะเทงาสกาลีพิโอรามาฮอบฟูแล้วสับยาฮอทาร์เรที่ตนาเรกันนี่ทุบพิโอร์พยานที่ยาวเว คนยิ่งรู้ว่ากูสเลดับชิดเด็กเนาะแต่มันสโลชินพี่ว่าไม่สวยแต่มันบ่พยายามไปไล่เด็กเมสเซจกูลาบีระเมสเซจกูบีระที่ต้องการเลยครับพยายามจะการเลยไหมยศพยายามโฮเกเรที่ต้องการเลยครับทุนอบีฮอร์รับเชิดเจ้ายศพยายามเมสเซจกูลาบีระเมสเซนเจอร์ดับชิดเด็กกูฮอร์รับมาฮอบฟูแต่จะมุยศพยายามเมสเซจสุดเลย อามาตะการีริกุลลาบีรับเปียวระเอริอามาตะการีฮะพยาตะการีแบบเช็ดปองยาสับยากะอะคุลูเดียร์มาดาไลลุเชนเนนลุเนมาติญญาเนปุ่นเลนตัวเรเพราะว่ามาเลนียาตัวเรปัลลวะเมสุระตัวมาวาเรปลุนียาเมสุระตีตัวเอริอติฮะเตียนาเจนยาวยาลับเช็ดปอง เดียนาเจนยาวยาเมสับพัชเจนยาวยาเมลีลาตินจ้าเจนยาวยาเมเอริยาเรกุดูทารียาเรกุดูริพเชนอากุดียานาเนราอุตชัวกุดูลุเทนยมัตเทมเสนนนลงเนมากุดูพเชนนิราดาเอริกุดูอะบาจูปีทัดดงเมลุยันได้เพราะว่ามาชนะเรสระกุดูโรเซวินซาเรเอร์เซวินซาเพราะว่ามาชนะเรชนะเจนาอุลุอะ แต่ยานาลุยาเรกุดูกะพากุดูเลลุมีมีปลุกจุยาเรกุดูมหาเพียญญาตาวันนี้กับดีบรากุดูลุกคอร์เชลียาเชลียาบอกว่ามันนั่นเลยเป็นตรงมาเชฟูอดีญาสีเรปกุไอจูรุอีจูรุมีเนปกุเชต้าอ๋อเอริลุยานสีเรปกุเชต้าแต่ยานาเรสุสันลีลาเรเมโกเมเรสุเรกุดูริฮะ มหาปัญญาตาวันนี้กับดีบราคุดูเรพเชนียาบัวมาอดีปัญญาชิมาเรปกุมิวเชียเรโซแกอคูเรเมทูเรดูคุดูกามูรีบลาวยาไลตะเลสุนจีเมนามันเดกะปาดาระโทโมเตคะตาวันนี้กับดีบราคุดูนับยี่ยงในเนคุดูเนาะอุสากุลินาตาวันนี้กับดีบราเนี่ยมีอะไรบัวมิวมายาวในเนคุดูเนาะ มหิตาข้าตาวันนี้กับดีบราตะกูสวรรค์ตะกูอาณาจิมาเรอซาอย่างเตยเอาเด็กจุดยังกูพิเศษในเนี่ยกูดูมหาโบกะตาวันนี้กับดีบรากูดูพิเศษในเนี่ยกูมาตั้งสองปีสี่ปีสองมุสุเรยาสีเรกูดูพิเศษในเนี่ยกูดูมหาปัญญาตาวันนี้กับดีบรากูดูอดีปัญญาเรตุเดมยาปยาสีระเด็กกูดูโซ ข้อถ้าปู่ย่าไล่เด็กคุดูเรื่อยหรือเปล่าย่านกายันมาดีตายารามาฟู
นายเอาได้ไปตัดดิหาเลยอายุสั้นแล้วเหมือนสวยที่กุตุฤตุรุเลยยาที่ลุติลุเหมือนสวยเนี่ยตุรุเลยยาเออเอาลงไล่ฉิเลยเหมือนสวยเสียหมดยาชิงน่ะเลยศีลทุษณะยาได้กุตุอ่ะตีละกุตุรู้สรทานะได้ตีละก็ยัดได้รู้สรตุยาไล่ได้กุตุอ่ะတော့อเมยส่งลงเปียวมาเว้ยเนาะเนี่ยๆได้กุตุฤคุยาไล่ แล้วยานะกายามาริก็แลอไตตะตะคูยะตีละสอดติจาตลอดลูรีสอดติเนี่ยตีละเนี่ยยะหันนี่สอดติยะได้ตีละยะหันนี่ยาชิตัวได้ตีละอลงกว่าจะฉานาได้ปอนเนาะยะหันนี่ยะตีละสรว้นฉันไม่ใช่ได้กูจะตีละไปဖြစ်တယ်ลูรีสอดติနိုင်ในตีละ 5 บาสิบาสวยกะนั้นเนี่ยกันตัดหาละไปရှိတယ်เนาะ ยานนี่จ้ะတော့အကန့်အသတ်မရှိဘူးကလေးကိုတော့ညောဆိုရဲ့တိခါဘုတ်တယ်မြတ်စွာဘုရားပြည့်ညတ်တာတဲ့တိခါဘုတ်ဒီအကုန်လုံးတာဝန်ရှိသွားတာဖြစ်သွားကြောင့်တီလာတဲ့မှာတော့အမြင့်မြတ်ဆုံးဖြစ်သွားတယ်ဒီတဲ့မြင့်မြတ်ဖို့ကြတော့မဖို့နဲ့တွဲလာတဲ့တီလာဖြစ်ဖို့ပဲလိုတော့တယ်ပေါ့နော်တီလာမှာအဆင့်အမြင့်ဆုံးတီလာကိုရရှိလိုက်တဲ့ဆိုဟောရဟန်းလုံးဝက်ကလည်းရဟန်းတိကလည်းရလိုက်တဲ့
मा शासी जा रहा वाला लो वम्या वंदा तीसी नाले भी या बुराये सोमा दाय कुदूरी आप से माँ चूसा आठो नया भाषे कुंदरी सीधे छाया ये देखो लेकर के आलो सो शिम भैया भैया रवि डोडोदी पूरा म्यासा तादना डो म्याची शिखन ले ये टीटन ब्यांबासी यं सीतन जा बादो जाओ महादेवोरा यो चौंडाई नाई अठमे जीतन गो लेला तीन युनी दो शिंदामनी शिंदुसना गो तेंगान तबे परेखरा सोने जा उसो लूटन ले ये यहाँ अपशितु यावशी आओ उबात तंबरा बीतेका मेंगला यहाँ का अलूरो मेंगला गु सिंचिंबा चुलोजा बागों इ तो अलूरो मेंगला बुएनाई तंगाडो सिम्यादो इ ये माँ नहीं तरने कों दो माने ने को आवाती लागू खायु सौदी जा बागों इ अनुमोरना और अध्यागो नायु जा बागों इ त्यादो म्यागो दादा वोटु सुजुरुप्शिं उजो जा बागों इ उपादमरा कंसाओं श्यारो तंगारो रुआ तिंगा साशिदो राधाबा वोटु सुजुरुगो लुरं बागों इ वोटु मुइरुमा छिबोला दो पिसीले बागो लुरां बागो इ चौंडाई को तांगारो नयाशे सेजो तांगारो रुआ अरुंसा नेसा लुरां सगाजा बागो इ शिंतुसना यहाँ लाओ आ तिंगां दबे
परिखरादोगो सोनेजा लुदान्याले लुशिया पिसिलेवा लोगा उठुमुरुमा चबोलादो पिसिलेवादोगो सिमानले लुरंबागो इ शनि यखु आठो बिलो यादो शहंगं अलुरो मेंगला कुदो सिरनादि नेवं चंदा इ अजाओ ठाउबं छबाजी दरी इकामु इ पोवागागो अमि अफा अफो अफवा सयादमा सावे कवादु कवादा लुना ब्यमा तलवा अम्यादु आ अम्या अम्या विंगा भागो इ कुदु ब्युया महादु बोडायो चौंडा इ एरिया ने मुझिं बच्छा यारी दादु नाई शिजा गोनो ना बाउनु आ कुदु अम्या विंगा भागो इ वीरो म्या नेठाया लुगां कैसा सौंयया इंगे हारु ने मुझिं बच्छा यारी दादु नाई शिजा गोनो ना बाउनु आ कुदु अम्या विंगा भागो इ तुंजर बों चेनी गोनो रोंदुम याजा तद्वा दुदी कुदु अम्या कोजी याजा गोंदी पिवे उसे नप्या छंदा जाती शिज़ा बाजे गोंदरी आलो चाचा दम्या अम्या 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 शुरो मुझा वागोंलो आडु आ เอปริตตะบองตรองของเราเนี่ยทีนี้ขันธ์5ผู้ธาตนะสีดันเตตตุตรงเจนยุสสุสุตองอยู่อองเมญสวาปิ่มยอกจะเยဖြစ်ပါတယ်ခင်ဗျာဘုဒ္ဓတာသနံစေရန်တတုဘုဒ္ဓတာသနံစေရန်တတတုဘုဒ္ဓတာစီရန်တတတု आदु आदु आदु